መርሐባ ብኩም ወደለ ዲብ ሀሌኩም ቃድረ ሰላመትና ከበቶ ሓይሳም ወሓይሳት መተቅብለት ናይ ለሰዓት አክባር እግል ቀድምኩም ሰልፍ ለዐበይ ርእስ ለአክባር ቡ እግል ነአስተብዴ። ዲብ ምዴርያት ሰራጀቃ ወገለነፍሒ ህድግ ዐማር ሰርገላ። ዲብ መዲነት ከረን ሕርያን ቁዳት መሓክም ደገጊት ገብአ። ዲብ ሰገነይቲ እግል ሰሪት ባንድሮስ ዐሊታይ ጅህድ ገብአ ሀላ። እስራኤል እት ቃዛ ዴሽ ክምሰል ወስክ አታመረት። ቅብለት ኩርያ በርናምጅ ነወዊ ለትደብእ እቱ ወክድ ክምሰል ሐደደት ሸርሐት። ዲብ ኢንዶኔዝያ እባ ገብአ ህጁም 11 ነፈር ክምሰል ቀተለው ሸረሐ። ዲብ ተፋሲሉ እግል ንትዐዴ፣ ዲብ ምዴርያት ሰረጀቃ ወጋላ ነፍሒ እብ ሰበት በርናምጃት ዐማር ወዶሩ ዲብ ምጅተማዕ ዲብ ፈዓልየት ለረከዘ ልቃእ ዲብ ዮም 9 ወ10 ማዮ ገብአ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ እብ ሰበትላ ልሰርገል ወእግል ልሰርገል ብጉስ ላላ በርናምጃት ዐማር ተውዴሕ ለህይብ እት ሀላ፣ መስኡሊን አፍርዓት ወአቅሳም ቀድየት እርስ ሰከን፣ ተዓድል አራዲ፣ ክደማት ተዕሊም ወዓፍየት እተ ክምሰልሁመ ብንየት ትሕትየት ወብዕድ ለትከስስ ሐብረ ሀበው። ዲብ ደንጎባ መሽተርከት ተውዜዕ እርድ ሰከን ክምሰልሁመ ቀድየት አብያት ክራይ ለከስስ ሰአላት ቀድሞ ተለው፣ ሓክም አቅሊም ምግብ ወለትከስሶም መስኡሊን እዳረት ደዋይሕ ክምሰል ተውዴሕ ክም ሀበው ቱ ወኪል ኤሪና ሐበረ። ዲብ እጅትማዓትለ ሸዐብ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ፣ ሙደራእ ምዴርያት ክምሰልሁመ ሙደራእ ዓም ቅስም ዐማር ብና ሐርስ ወእርድ፣ መስኡሊን አፍርዓት ውዛረት ተዕሊም ወዓፍየት ወፖሊስ አቅሊም ምግብ ሹሩካም ዐለው። ዲብ ሰለስ እዳረት ደዋይሕ መዲነት ከረን ምን ዮም 8 እስክ 10 ማዮ ሕርያን ቁዳት መሓክም ደገጊት ክምሰል ገብአ ሸረሐ። መስኡለት ሙታብዐት መሓክም ደገጊት አቅሊም ዐንሰበ አሰይዳ ሐሊማ ሳልሕ ዲበ ሀበተ ሐብሬ፣ ለሕርያን ለዲብ ሸቅል ለጸንሐት እግል ልትበደሎ ክምሰል ገብአ ሐበረት። እት ደንጎባ ሐቴ አንሰይት ለብቶም ሰለስ ቁዳት ለትሐረው ተለው፣ መሽተርከት ዲበ ሀበው ረአይ ዲብ ድዋሮም ዐድል እግል ልርከቦ ምን ቀድረው ክፋል ናይለ ዐዳለት እጅትማዕየት እግል ትትመደድ ገብእ ለሀላ ጅህድ ክምሰልቱ እንዴ ሐበረው፣ ለትሐረው ቁዳት ዲብ ኩሉ ወራታቶም እግል ልስደዎም ክምሰልቶም መዳላዮም አከደው። ለትሐረው ቁዳት እብ ጀህቶም፣ ሸዐብ ለአርፈዐዮም ተ መስኡልየት እብ በቃዐት ወቀልብ ናሴሕ እግል ልሽቀው እበ እግል ልክደሞ ገለድ በየው። ልክነ ዲብ እንቱ ሕድ ለሸብሕ ሕርያን ዲብ ምዴርያት ሐጋት እዳረት ደዋይሕ ሸባቅ ወምዴርየት ሀበሮ እግል ልግበእ ክምሰልቱ፣ እት አቅሊም ዐንሰባ ዲብ ልትአመር ተሀላ፣ ዲብ አቅሊም ዐንሰባ ዲብ ሴዕ ምዴርያት 47 መሓክም ደገጊት ሀለያ። ዲብ ምዴርየት ሰገነይቲ ባንድሮስ ዐለይታይ እግል ራቀቦት ወአስረቶት እበ ልሰርገል ለሀላ ወራታት እብ ረአይ ዲብ ዐማር ጀራዲን ባቅል ለዐለ ዕፉን እንዴ ትነቀላ ክምሰል ነዳ ወኪል ኤሪና ሐበራ። ለዲብ እዳረት ደዋይሕ መዕረባ፣ ሐዲዳ፣ ደግረ ልብኤ፣ ሔቦ፣ አክሩር፣ ብርክቶ፣ ዐዲ ሐዲድ፣ ዐዲ ኮታ፣ በራቂት፣ ዐዲ ቀየሕ፣ ሐዲሽ ዐዲ ወባጉናይ 9 ሄክታር ለገብአት ኬዋ፣ ስርግልት ክምሰል ዐለት ባር መቅደረት ዳፍዖት አብቃል ምዴርየት ሰገነይቲ አሰይድ መብረህቱ ኪዳነ ሸርሐ። ቀደም እለ እብ ዔማት አክባር ወእጅትማዓት እግል ሐረስቶት ለተሄበት ሐብሬ፣ ዲብ ዐውቴ ለሸቅል ዶር ዐቢ ክምሰል ዐለ እግለ እንዴ ሐበረ አሰይድ መብረህቱ፣ ሐረስቶት ግርሆም እብ ዋጅብ እግል ልታብዖ ወልታዩን ህይ ንትፋነ። ባንድሮስ ቀደም ከረም ሐን መራቀበት እግል ልእተ አንፋር ውዛረት ሐርስ ምስል እዳራት ወሸዐብ እንዴ ተዓወነው ጅህድ ትሩድ ወዱ ክምሰል ህለው ለልትአመር ቱ። ዲብ እዳረት ደዋይሕ ግሬዳ ምዴርየት ጎኜ እባ ሳዳፋ ነድባ ዲብ ርዝቅ ዕጨይ ደማር ክምሰል ጀሬት ወኪል ኤሬና ምነ ደዋይሕ ሐበራ። እባ ነድ ዲብ 4 ሄክታር ለዐላ አርኮከብ ምን ልውሕድ 400 ዕጨት ክምሰል ነደያ መስኡል መክተብ ውዛረትለ ሐርስ እተ ምዴርየት አሰይድ ሙሴ ባህተ ሸርሐ። ለነድ ሰብ ንዋይ እንዴ ኢለአቀሱኖ ለሐድገወ እሳት ምነ እባ ነፍረት ሰረት ክምሰል ሳደፋ ለሐበረ መስኡል እዳረት ደዋይሕ አሰይድ አድም ሰምራ፣ ሰለስ ረአስ ምን እዱ ክምሰል ሞተው ሄና ተአመረ። አሰይድ አድም ዲብ ደንጎባ ሸዐብ እብ ዓመት ሰብ ንዋይ ወሐረስቶት እብ ፍንቲት መደጋግ እግል ሊደው ሄኒ አትፋቀዳ። አሰይድ ዲብ ዮም 5 ማዮ ዲብ ምዴርየት ስነይ እዳረት ደዋይሕ ፋንኮ እባ ሳደፋ ነድ ዝያድ 200 ረአስ ምን አባግዕ ክምሰል ሞታ፣ ሐድ 16 ሄክታር ዕጨይ ሄኒ ክምሰል ነዳ ለልትአመር ቱ። ነፈር ሀይአት እምዳድ ውዛረት ድፋዕ ገዲም ሙናድል ያሲን ዐብደልባሪ መሐመድ ወዲ ባሪ፣ እብ ሕማም ዲብ 84 ሰነት ዕምሩ ዲብ ዮም 13 ማዮ ሰነት 2018 አስተሽሀዳ። ዲብ ሰነት 1975 ዲብ ቅዋት ሸዕብየት ለተሓበረ ሙናድል ያሲን፣ እስክ አምዕል ሕርየት ዲብ ዴሽ ቀትል፣ ክምሰሉመ ለትፈናተ አቅሳም፣ ሐቆ ሕርየት ሄኒ ዲብ ውዛረት ድፋዕ ወመአሰሳት ክያጣት ዐስከሪ እንዴ ትየመመ፣ እግል ዐዱ ወሸዕቡ እብ መሰባል ለከድመ ምሒርባይ ቱ። ሽሂድ ገዲም ሙናድል ያሲን በዐል ፈራዕ ወአብ ሴዕ ውላድ ቱ። ዓደት ቀብሩ ሄኒ ፈጅር 14 ማዮ ሰዓት 4 አልዐስር ዲብ መቅበረት ሹሀዳ አስመረ እግል ትግባእ ቱ። ሀይአት እምዳድ ውዛረት ድፋዕ እብ እስትሽሃድ ገዲም ሙናድል ያሲን ዐብደልባሪ ወዲ ባሪ ሐዘነ ዲብ ሸሬሕ፣ እግል ዓኢለቱ፣ መልህያሙ ወመሻቂቱ ኤማን ወሰብር ለሀበኩም ትብል። ሓይሳም መተቅብለት ሐቆለ መትዐደይት አክባር ካርጅ። እስራኤል ዲብ ሕዱድ ቅጣዕ ቃዛ ወግንዳሪ ምውዳቅ ጸሓይ ትፍርርቱ ለህሌት ዴሻ እብ ክልኦት ዕጽፍ እግል ትወስኮ ክምሰልቱ አትአመረት ከህሌት። ለዐድ እሊ ተሐብር ለህሌት፣ አሜሪካ ምን መዲነት ተልአቪቭ ዲብ መዲነት አልቁድስ ለአግዐዘተ ሰፋረተ ፈጅር 14 ማዮ ረስሚ እግል ትክሰተ ዲበ ትዳለቱ ለህሌት ወክድ ቱ። እብሊ ሄኒ ለምስዳር እግል አከዶት ደማነት እምነ ሰፋረት ክምሰልቱ መተቅብለት ለሐብሮ። ርኢስ ዶናልድ ትራምፕ ዲብ ደንጎባ ሰነት 2017 ለሰፋረት ዲብ መዲነት አልቁድስ እግል ትግዐዝ ሰበት ቀረረት፣ ዲብ እዳረት ፈለስጢን ወገሌ ድወል ዐረብ ናይ መቃወመት አሲራር ክምሰል ሀረሰ ለልትአመር ቱ። ሐቆ እሊ ህኒ አሜሪካ ዲብ ምግባይ ምፍጋር ጸሓይ ዲባ ሀለ ሰፋረተ ዕቅባት እምን ትርድት እግል ቲዴ ክምሰል ቀረረት ለልትፈቀድ ቱ። ልክነ ዲብ እንቱ ዐግል እስራኤል ወአሜሪካ ለልትቃወሞ አላፍ ፈለስጢንይን ዲብ ዮም 12 ማዮ አሲራር ሰላም ወዱ ዐለው። ህቶም ምነ ሐልፈ ወሬሕ ማርስ ወድዎ እበ ጸንሐው አሲራር ሰላም ወዲቦም ለወዴቶ ህጁማት ዝያድ 50 ፈለስጢንይን ክምሰል ቀተለው ተቃሪር ለአፍህሞ። ቅብለት ኩርያ በርናምጅ ነወዊ ተጃርብ ክምሰሉመ እተ ሕድድት እቱ ለዐለት መራክዝ ለትደብእ እቱ ወቅት ክምሰል ሐደደት አትአመረት። እብ አሳስ ዔማት አክባር ለዐድ፣ ለመርከዝ ምን ዮም 23 እስክ 25 ማዮ ዲብ ቀደም ናይ ዐለም መተቅብለት እግል ልትደበእ ክምሰልቱ ሸረሐ። ሜርሓይ ቅብለት ኩርያ ኪም ጆንግ ኡን ዲብ ዮም 12 ዩንዮ ምስል ርኢስ ዶናልድ ትራምፕ ዲብ ሲንጋፑር እግል ለአምሐብሮ ተቃሪር እሊ ቀደም ትነሰአት ምስዳር፣ ደብእላ መርከዝ ምስዳር ለህድግ አርድየት እግል ተአጥፌሕ ክምሰል ቀድር ለአፍህሞ ዐለው። አሜሪካ ወቻይና ክምሰሉመ ግብረት ኩርያ ወብዕዳት ለምስዳር እንደ ሐመዳያ፣ ፈዓልያታ እግል ሰላም ወመስኩበት ናይለ መንጠቀት ወዐለም ክምሰልቱ ሸርሐያ። ቅብለት ኩርያ ለመርከዝ እግል ትድበእ ቀረሮታ፣ መሻክል ሽብህ ጀዚረት ኩርያ እብ ሰላም እግል ልስከብ መዳለያ ለለአክድ ክምሰልቱ መተቅብለት ሸርሖ። ዲብ ዮም 12 ማዮ ዲብ ኢንዶኔዝያ እባ ገብአ ህጁም እርሃብ ምን ለውሕዶ 11 ነፈር ክምሰል ቀተለው ወዝያድ 40 ብዕዳም ክምሰል ጃርሐው ዔማታት አክባር ሸርሐያ። ለህጁም ዲብ መዲነት ሱርቢያ ለህሌት ቤት ክስታን ለአመማ ክምሰል ዐላ እንደ ሐበረው ቅያዳት ፖሊስ ለዐድ፣ ዲብ ማልማ ደማር ክምሰል አጅራ ሸረሐ። መስኡልየት ለህጁም ለረፍዐ ጀህት ምንመ አለቡ፣ ዲብ በዐድ ህጁማት ለትወዴ ምስል ዳዕሽ ዕላቀት ለቡ ሐሽም ሸክ ጋብእ እቱ ክምሰል ዐለ ተቃሪር ለሐብሮ። እብ አሳስላ ተቅሪር ዝያድ 400 መዋጥኒን ኢንዶኔዝያ ምስል ሐሽም እርሃብ ሕቡራም ክምሰል ህለው ለልትሀደግ ቱ። ህቶም አግዳ ለዲብ በዐድ ገብእ ህጁማት ለሀንደሰው ክምሰልቶም ሀይአት ኢንዶኔዝያ ለሐዝሮ። ልክነ ዲብ እንቱ ዲብ ዮም 13 ማዮ ዲብ መዲነት ጀላል አባድ ናይ አፍጋኒስታን እባ ገብአ ህጁም አስልሐት ከፊፍ ምን ለውሕዶ ስስ ነፈር ክምሰል ሞተው ወዐስሮታት ክምሰል ጃርሐው ተአመረ። መቅደረት ዕስክርያታ እግል ተአዳቅብ ከድም ለህሌት ቻይና፣ እብ መቅደረት ኖሳ ለጠወረቶ ጥያራት ለትረፌዕ መርከብ ጀረበት ከህሌት። እላ ምን ዮም 13 ማዮ እንደ አንበተት ተምሪን ወደ ለህሌት መርከብ ዐባይ ጀርቤ ወተማሪን ክምሰል አትመመት ዲብ ወራታት ድፋዕ እግል ትትሓበር ክምሰልቱ ተአመረ። ቻይና ዲብ ሰነት 2012 ዲብ እትሓድ ሶቬት ላታ ለሸቄ ጥያረት ለትረፌዕ መርከብ ዲብ ስላሕ ክምሰል ሐበረት ዲብ ልትአመር፣ እሊ ኖሰ ለጠወረታ መርከብ ሐዳስ ካልኢት ክምሰል ተ ሸረሐ። ዲብ መጃል እቅትሳድ ወቴክኖሎጂ ሰኒ ገይስ ለህሌት ቻይና፣ መጥመጦሩ መቅደረት ዕስክርያታ እግል ተዐቤ ትከድም ክምሰል ህሌት ልትአመር። ሒሳብ መተቅበለት ናይላ ሰዓት አክባር እትለ ታምም ሀላ። ምስል ለተሌ በርናምጃት ምሴት ኬር በርከት።